ເນາະ. ຕອນນີ້ກຳລັງແຈ້ງປີ້ຢູ່ດ່ານຝັ່ງໄທ. ຕອນນີ້ກຳລັງນັ່ງຖ້ານະ ແຈ້ງປີ້ ລົດມາສອງຄັນ ຊິໄດ້ຂຶ້ນຢູ່ອຸດອນ ໄປພ້ອມທີມງານເນາະ ທີມງານໃຫຍ່ ແຈ້ງນັ່ງລົດແຕ່ຄິວຢູ່ ສອງຄົນນະ. ສະບາຍດີ ບາຍບາຍ ບາຍບາຍ ໄປເຈີກັນຢູ່ຊຽງໃໝ່ ຈະມ່ວນມັນເຕັມທີ່ກັບພວກເຮົາດາວເໜືອເດີ ຊຽງໃໝ່. ບາຍບາຍ ບາຍ. ນົບໄປເລີຍ. ໄປແລ້ວ. ເອົາໄຂ່ແດງແດ່ ໄຂ່ແດງແດ່ ເອົາໃຫ້ ນ້ອງແດງບໍ່ເອົາວະຊະນະ ແດງ ເອີຍ ເນາະ ແລ້ວ ແດງສາມຄຳເລີຍ ຄຳດຽວເຈົ້າ. ຕອນນີ້ຮອດຖິ່ນຫົງແລ້ວເດີ ຮອດຖິ່ນຫົງແລ້ວ ເລືອກເຄື່ອງ ເລືອກອຸປະກອນເສີມທີມງານດາວເໜືອ. ມືກອງກໍເລືອກໄມ້ກອງກະລໍ ມືກີຕາກໍເລືອກຊອກແຈັກ. ອັນນີ້ເອົາດ້ວຍໄໝນີ້? ແຈ້ງ. ຕອນນີ້ມາແວະກິນເຂົ້າຢູ່ເຊັນທຣັນນະ ຕອນນີ້ເນາະ ຮອດແລ້ວ ຮອດແລ້ວ. ແມ່ ຫິວເຂົ້າບໍ່? ໂອ້ຍ ຫິວເຂົ້າ ຫິວເຂົ້າ. ກິນຫຍັງແດງ? ມາເດີ ມາເດີ. ກີ້ຫວາ ກິນຫຍັງຄັບ? ກິນເຈົ້າ. ອັນນີ້ແມ່ນອັນນ່າ ສາຍໄພຂຶ້ນລິບຄັ້ງແລກໃນຊີວິດເນາະ. ເປັນໃດ? ຢູ່ບ້ານເຮົາມັນບໍ່ມີເດ້. ບໍ່ມີອະ. ຄັ້ງແລກໃນຊີວິດເລີຍ ຂາຈົນສັ່ນເລີຍ. ຂາສັ່ນ. ເຂົາເຈົ້າຫົວຂວັນອະ ແມ່ຄ້າກໍຫົວຂວັນຢູ່ລຸ່ມພຸ້ນ. ເຊັນທຣັນນະ ເຊັນ. ຕອນນີ້ຮອດສະໜາມບິນແລ້ວນະ ສະໜາມບິນແລ້ວ ກຽມໂຕຂຶ້ນຍົນ ເກັບເຄື່ອງແຕ່ລະຄົນມັນກໍເຕັມເລີຍ. ເຈີກັນຢູ່ຊຽງໃໝ່ເດີ ເຈີກັນຢູ່ຊຽງໃໝ່ ເຈີກັນຊຽງໃໝ່. ໄປແລ້ວ ໄປແລ້ວ. ໂອ້ ມັນໂລ່ງໃຈ ເນາະ ມັນເອົາຂຶ້ນມັນຈະດີ. ຕອນນີ້ແມ່ນເຮົາຮອດອັນນ່າ ສະໜາມບິນແລ້ວເນາະ ກຳລັງຊິກຽມຂຶ້ນຍົນ ຊິກຽມເດີນທາງໄປຕໍ່ທີ່ຊຽງໃໝ່ເນາະ. ບັນຍາກາດກະປະມານນີ້ ທີມງານນັ່ງຖ້າຂຶ້ນຍົນເນາະ ສະຫຼໍ່ສະແຫຼຢູ່ນີ້. ຕອນນີ້ເວລາ 3 ໂມງຕົງເນາະ ອີກປະມານ 20 ນາທີ ຊິໄດ້ກຽມຂຶ້ນຍົນເດີ ຮອດແລ້ວເປັນຈັ່ງໃດຊິບອກເດີ ບາຍ. ຕອນນີ້ເຮົາຮອດຮ້ານອາຫານກູດວິວແລ້ວ ເຮົາຮອດອັນນ່າ ຊຽງໃໝ່ແລ້ວເນາະ ພາທີມງານຍ່າງເອົາເນາະ ຍ່າງເອົາ. ອັນນີ້ແມ່ນຮ້ານເນາະ ຮ້ານເດີກູດວິວ. ອັນນີ້ຂ້າງໜ້າຮ້ານເດີ ນີ້ເດີ ແຄມທາງເດີ ຄົນຫຼາຍເລີຍ ທີມງານພ້ອມ. ອັນນີ້ບັນຍາກາດຢູ່ໃນຮ້ານ ບັນຍາກາດຢູ່ໃນຮ້ານເດີ ແລ້ວກໍຈະມືດໜ້ອຍໜຶ່ງ ສະໄຕບ້ານເຮົາກໍສະໄຕຄ້າຍໆຄືຂອງວິວ ສະໄຕນະ ວິນເທຈເນາະ ປະມານນັ້ນແຫຼະເນາະ. ເຕັມ ຄົນເຕັມ ຕອນນີ້ຄົນເຕັມເລີຍເນາະ. ອັນນີ້ມັນບັນຍາກາດຮ້ານຂ້າງໆເດີ ນີ້ເດີ ແຄມນ້ຳເລີຍຕອນນີ້ ແຄມນ້ຳ ຜູ້ຮ້ານຂອງໃຫຍ່ສຸດເລີຍເນາະ. ອັນນີ້ກໍແມ່ນ້ຳປິງ ອັນນີ້ມັນຂົວຂ້າມແມ່ນ້ຳປິງເນາະ ມີນ້ຳພຸພ້ອມ ລົມອາກາດດີເນາະຕອນນີ້ເນາະ. ຢູ່ຊຽງໃໝ່ແລ້ວເນາະ ມື້ທີສອງເດີ ມື້ທີສອງກິນເຂົ້າເຊົ້າ ເຂົ້າເຊົ້າ ໂຄດຫຼູເລີຍ. ຕື່ນເຊົ້າໜ້ອຍໜຶ່ງມື້ນີ້ ກຽມໄປຊາວເຊັກເນາະ ຢູ່ຮ້ານກູດວິວ. ເຈີກັນ ເຈີກັນມື້ແລງ. ຕອນນີ້ບັນຍາກາດມື້ທີສອງເນາະ ກຳລັງຊິໄປເລາະຕະຫຼາດກາດຫຼວງ. ຕອນນີ້ແມ່ນຂີ່ລົດຕູ້ໄປເນາະ ມີຄົບທຸກຄົນເລີຍ. ເຈີກັນ ເຈີກັນ ເຈີກັນ. ແດງ ຮູ້ສຶກຫຍັງແດງ? ດີໃຈເນາະ ເພາະວ່າມື້ນີ້ເພິ່ນຊິພາໄປເລາະ ຊື້ເຄື່ອງນຸ່ງເນາະ ໄປເລາະໄປທ່ຽວ ຊື້ເຄື່ອງນຸ່ງ ຊື້ຂອງຝາກ. ທາງຫຼັງເດ້ ຊື້ຫຍັງແດ່? ທາງຫຼັງເດ້ ຮູ້ສຶກແນວໃດ? ເອົາ ບໍ່ດີ ໄໝໄທກໍຮູ້ສຶກດີໃຈຫຼາຍ. ໄໝໄທລະແມ່ນ ໄປຊື້ຂອງຝາກ ຂອງຝາກເນາະ ເງິນບໍ່ມີອະ. ເອົາ ສອງຜົວເມຍເນາະ ທາງຫຼັງນີ້ແຫຼະເນາະ ສອງຜົວເມຍທາງຫຼັງເນາະ. ສອງຜົວເມຍ ອະທິບາຍ ສີແດງທີ່ລັກ ສີແດງທີ່ລັກ ສີແດງທີ່ ເຮົາຖາມໄກນຳທ່ຽວທາງໜ້ານະ ຈັ່ງໃດເນາະ ໄກນຳທ່ຽວເນາະ. ເຈົ້າ ມື້ນີ້ຮັບຜິດຊອບໜ້າທີ່ເປັນໄກນຳທ່ຽວເມືອງຊຽງໃໝ່ເນາະ ຂອງພວກເຮົາ ກໍຖືວ່າມື້ນີ້ມີໂອກາດດີທີ່ວ່າໄດ້ມາທ່ຽວຊຽງໃໝ່ ແລ້ວກໍເຈີກັບອ້າຍບຸນທຳເນາະ. ອ້າຍບຸນທຳນີ້ເປັນເຈົ້າຂອງລົດຕູ້ພານຳທ່ຽວ. ໃກ້ໄປໃກ້ຕາບອດ. ອ້າວ ນີ້ເວົ້າໄປທີ່ມີເລື່ອງເລີຍ. ເອົາ ແຕ່ວ່າເຈີກັນໃໝ່ ເຈີກັນໃໝ່. ຕອນນີ້ພວກເຮົາມາເລາະຕະຫຼາດເນາະ ມາເລາະຕະຫຼາດນຳກັນເນາະ ມາທີມງານ. ເບິ່ງຫັ້ນນະ ຄົນເຮົາເນາະ ບໍ່ເຄີຍຢ້ານຫຼົງວ່າຊັ້ນເນາະ ຢ້ານຫຼົງຈັບມືກັນຍ່າງວ່າຊັ້ນ. ໂອ້ຍ ມີມືກອງ ມີນັກຮ້ອງ ມີມືກີຕາເນາະ. ດຽວຊິເລາະຊື້ເຄື່ອງເນາະ ເບິ່ງຂອງເຄື່ອງຟອກເຄື່ອງຝາກເນາະ ຊິເປັນແນວໃດ ຖ້າເບິ່ງຕິດຕາມ. ຕອນນີ້ມາເລາະຊື້ຂອງຝາກເນາະ ຂອງຝາກ ທາງນັກຮ້ອງຍິງ ທາງຫົວໜ້າວົງ ເຕັມເລີຍ ຂອງຝາກຈາກຊຽງໃໝ່ເດີ ນີ້ເດີ. ທາງຫຼັງກໍເຕັມເລີຍເນາະ ທາງຫຼັງເຕັມເລີຍ. ມື້ນີ້ເຮົາມາກິນເຂົ້າຢູ່ຮ້ານກູດວິວຕອນສວຍເນາະ ບັນຍາກາດກຳລັງຊິຊາວເຊັກ. ຕົວນີ້ແມ່ນເອີ້ນວ່າອີ່ຫຍັງກໍໄດ້ ເອີ້ນຫຍັງນີ້? ຂະໜົມຈີນ ຂະໜົມຈີນ ນ້ຳງຽວບໍ? ຂະໜົມຈີນນ້ຳງຽວເນາະ ແຊບຫຼາຍ. ແກງຂຽວຫວານນ້ຳງຽວ. ວ່າມີແຕ່ຕອນໜຶ່ງແມ່ນ ນະ ແຊບເລີຍ ສູດວຽງຈັນວ່າຊັ້ນ. ແມ່ນ້ຳປິງຂ້າງໆເລີຍເນາະ. ຕອນນີ້ພວກເຮົາຊາວເຊັກຫາກັນແລ້ວເນາະ ທີມງານຊາວເຊັກຫາກັນແລ້ວເນາະ ຕອນນີ້ເນາະ. ດຽວມາເບິ່ງບັນຍາກາດ ນັກຮ້ອງຍິງຊ້ອມຟ້ອນເຕັ້ນບັດສະຫຼົບໃຫ້ນັກຮ້ອງຍິງທາງຝັ່ງໄທເນາະ. ໄດ້ແລ້ວ ໄດ້ແລ້ວ. ຕອນນີ້ເຮົາຫາກະຊາວເຊັກແລ້ວເນາະ ກຳລັງຍ່າງໄປໂຮງແຮມເດີ ຕອນນີ້ເດີ ຍ່າງໄປໂຮງແຮມ. ໂຮງແຮມກັບອັນນ່າ ຮ້ານອາຫານກູດວິວກໍຊິປະມານ 500 ແມັດນີ້ແຫຼະເນາະ ໃກ້ໆ ຮ້ານອາຫານຢູ່ຂ້າງຫຼັງເຮົາເນາະ. ເຊິ່ງກໍຍ່າງໄປນະ ຍ່າງໄປ ເພາະວ່າຢູ່ໃກ້ໆ. ມາແລງພົບກັນບັດສະຫຼົບ ວຽງຈັນ ສປປ ລາວ ພົບກັນແນ່ນອນ. ສະບາຍດີ ດາວເໜືອລອຍນ້ຳຫຼາຍເນາະ. ສະບາຍດີ. ໂຮງແຮມຢູ່ ໂຮງແຮມຢູ່ ມີສະລະນ້ຳ ເຂົາຢູ່ສະລະນ້ຳໂຮງແຮມ. ເຮົາວົງດົນຕີດາວເໜືອ ກ່ອນມາຈາກ ມສ ວຽງຈັນ. ຕອນແລງເຈີກັນ ຕອນແລງເຈີກັນ. ກູດວິວເດີ ກູດວິວເດີ. ສາດນ້ຳໃສ່ເລີຍ. ຕອນນີ້ມື້ທີສອງເນາະ ຕື່ນຈາກເມົາຄ້າງໜ້ອຍໜຶ່ງ ມາກິນກ໋ວຍຕຽວ ຮ້ານ ເປັນຮ້ານດາລາເນາະ ດາລາເຕັມເລີຍຢູ່ຮ້ານນີ້ ດາລາຢູ່ໃນຮູບ ແຕ່ບໍ່ເຫັນດາລາມາກິນເນາະ. ມີຄົບ ຄົບເລີຍ. ແຕ່ວ່າຢູ່ໄກພຸ້ນເລີຍບໍ່ເຫັນ. ມານີ້ ເຢັນຕາໂຟ ຂາຍດີທີ່ສຸດແມ່ນຕົວນີ້ ເຂົາເຈົ້າວ່າ. ເຊົ້າ ເຊົ້າ ຢູ່ດອຍສຸເທບ ຂຶ້ນດອຍສຸເທບ. ຂຶ້ນໄປແລ້ວ. ຕອນນີ້ເຮົາຢູ່ດອຍສຸເທບແລ້ວ. ກຳລັງຍ່າງອ້ອມຮອບທີສອງ. ບັນຍາກາດອ້ອມຂ້າງ. ອັນນີ້ແມ່ນຈຸດຊົມວິວຢູ່ອັນນ່າ ຍອດດອຍ ເຫັນຕົວເມືອງຊຽງໃໝ່. ອັນນີ້ແມ່ນສະໜາມບິນ ເຫັນເບິດເລີຍນະ ແຈ້ງເລີຍ ຕົວເມືອງຊຽງໃໝ່. ຕອນນີ້ມາກິນເຂົ້າ ບັນຍາກາດຕະຫຼາດເນາະ ຕະຫຼາດຢູ່ຊຽງໃໝ່ ບໍ່ຮູ້ຕະຫຼາດຫຍັງເນາະ. ປີ້ງໄກ່ ຕຳບັກຫຸ່ງ ຕົ້ມແຊບ ປາໂທ້. ຮົາຫຼິ້ນຄອນເສີດແລ້ວແລ້ວເນາະ ມື້ທີສອງແລ້ວ ຢູ່ກັບຫົວໜ້າເຈົ້າຂອງຮ້ານ ເຈົ້າຂອງຮ້ານເດີ ພີ່ນຸ້ຍ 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 ວິດີໂອ ພີ່ນຸ້ຍ ວິດີໂອ. ອັນນີ້ແຟນຄລັບ ແຟນຄລັບ ແຟນຄລັບມາ ແຟນຄລັບມາ ມາໂດລາ ໂດລາ. ເວີຍ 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 ເປັນໃດເວີຍ ແລ້ວຮຽບຮ້ອຍແລ້ວ. ໂອເຄ ໂອເຄ ດີໃຈ. ມື້ອື່ນກັບບ້ານ ມື້ອື່ນກັບບ້ານ. ສຸດຍອດເລີຍ ສຸດຍອດຫຼາຍ ມ່ວນຫຼາຍ ກິນເບຍແລ້ວ ກິນເບຍແລ້ວ ມ່ວນຫຼາຍ ມ່ວນຫຼາຍ. ມື້ໜ້ານີ້ມີໂອກາດເຮັດຄລິບມາໃໝ່ອີກເນາະ ອາດຈະໄດ້ໄປອາເມລິກາບາດນີ້ນະ. ໂອ້ ສຸດຍອດຫຼາຍ. ໂອ້ໂຫ ຂອບໃຈຫຼາຍໆເດີ. ມື້ນີ້ມາກິນອາຫານທ່ຽງກ່ອນກັບເນາະ ຫົວໜ້າເຈົ້າຂອງຮ້ານລ້ຽງອາຫານ. ແຊບຫຼາຍ ແຊບຫຼາຍເດີອາຫານ. ອັນນີ້ແມ່ນໄຮໄລຂອງຮ້ານເນາະ ອີ່ຫຍັງເກາະ ອັນນີ້ເອີ້ນວ່າຫຍັງ? ຂັນໂຕກ ຂັນໂຕກເນາະ ກູດວິວ ຂັນໂຕກກູດວິວ. ມັນຊິມີອັນນ່າ ສົ້ມໝູ ມີໄຂ່ ມີແຈ່ວ ມີແຈ່ວສອງຊະນິດເນາະ ມີຜັກ ລວກຜັກ ນ້ຳພລິກໜຸ່ມ. ທີ່ນີ້ດັງ. ອັນນີ້ເດ້ ເອີ້ນຈັ່ງໃດເກາະ? ລືມລະພີ່. ອັນໃດ? ຍຳສາວກູດວິວ. ຍຳສາວກູດວິວເນາະ ໃຜບໍ່ເຄີຍກິນຕ້ອງມາກິນຢູ່ພີ້ເດ້. ຄາວໜ້າມາທຳຍຳສາວດາວເໜືອໃຫ້ ຍຳສາວດາວເໜືອ. ທີມງານ ທີມງານ ອັນນີ້ຫົວໜ້າ ອັນນີ້ຜູ້ຈັດການໃຫຍ່.